ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝር ሰላመትነ ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አነ። ከአዜ እበ ዐበይ አርእሱ እግል ነንብት። ርኢስ እስያስ አፈወርቂ ወርኢስ ጀምሁርየት ኬንያ ዊልያም ሩቶ ዮም 9 ፌብራሪ ህድግ ወደው። እት መናሰበት ዝክረት 33ይት ሰነት ዐመልየት ፈንቅል ሰሚናር ገብአ። ፈሬዕ ውዛረት ዐመል ወመንገፎ እጅትማዕየት አቅሊም ግብለት በሐር ቀያሕ ወራታቱ ጌመመ። ዲብ ትርክያ ወሶርያ እብ ሰበብ አርዐዳይ ምድር ለሞተው አንፋር 20,000 ክም በጽሐው ትሸርሐ። ወዚር ካርጅየት ሩስያ ሰርጌ ላቭሮቭ ዲብ ሞሪታንያ ዝያረት ወደ። ቅብለት ኮርያ ለዐባ ክምቱ ለትሸርሐ ዕፌ ዐስከሪ ዲብ ዮም 8 ፌብርወሪ ወዴት። ተፋሲል አክባር። ርኢስ እስያስ አፈወርቂ ወርኢስ ጀምሁርየት ኬንያ ዊልያም ሩቶ ዮም 9 ፌብርዋሪ እት ናይሮቢ ዲበ ሀላ ዴዋን ሕኩመት ህድግ ወደው። ተፋሲሉ ምን ዓሸ ዑስማን ታብዑ። How are you, sir? ርኢስ እስያስ፣ ርኢስ ሩቶ ዲበ ሐልፈ ወርሕ ዲሰምበር እት አስመረ ለወደየ ዝያረት፣ እት ዕላቀት ኤረትርያ ወኬንያ ወመዓወነት መንጠቀት ባብ ክምሰል አርሔት እንዴ ሸርሐ፣ ክልኤ ለደውለት ዲብ ምህም መጃላት ዐማር ወሽዑብ እግል ለከድም ወለናፌዕ መዓወናት እግል ልግበእ እርድየት ጣፍሐት ክም ህሌት አከደ። እብ አሳስለ ምስል ርኢስ ሩቶ ለአትባጽሐት መፋሀመት ኤረትርያ፣ ጅምድተ ለዐለት ዕድውየት ዲብ ናይ መንጠቀት መነዘመት ኢጋድ ክም ተአትሐድሳ፣ ወለመነዘመት ዲብ አዳቀቦት ወበደሎት ሻክላ ክምሰል ከድም ርኢስ እስያስ ሸርሐ። ርኢስ ሩቶ እብ ጀሀቱ፣ ዝያረት ርኢስ እስያስ አፈወርቂ ዲብ ኬንያ፣ ዕላቀት ክልኤ ለደውለት ገጽ ቀደም ለተአብል ክምተ እንዴ ሐበራ፣ ኤረትርያ ወርኢስ እስያስ ዲብ ሰላም ወመስኩበት መንጠቀት ወድው ለህለው ዶር ሐመዳ። ኤረትርያ ዴሽ ወጠኒ ሶማል እግል ትብኔ ትወድዩ ለህሌት ዶር ህዬ፣ እግል ኬንያ ዲበ መንጠቀት ሰዳይት ዐባይ ክምቱ አፍሀማ። ርኢስ ሩቶ፣ ኬንያ ዕላቀት ክስአት ረአስማል ወተጃረት ምስል ኤረትርያ እግል ተዓበ ክም ከድም፣ እት አስመራ ሰፋረት ክምሰል ከስት ወሰፈርያት ጀው ፍንጌ አስመራ ወናይሮቢ እግል ለአንብት ክምሰል ከድም ሐበራ። ኤረትርያ ወኬንያ መዋጢነን ምን ወአስክ ዲበ ወድወ ሐረከት ልትጠለብ ምኖም ለዐለ ሽሩጣት ቪዘት፣ ምን ዮም 9 ፌብርዋሪ እግል ልትረፍ ዲብ ውፋቅ ክምሰል በጽሐያ ተአከደ። እት ደንጎበ ናይ ህድጎም ክልኦት ለሜርሓይ ለአትበጽሐት መፋሀመት ለከስስ ሙእተመር ሰሕፊ ወደው። ርኢስ እስያስ እትለ ናይ ኬንያ ዝያረቱ ዲብ ረአስለ ምስል ርኢስ ሩቶ ለወደዩ ህድግ፣ ምስል ብዝሓም ውዘራእመ እንደ አመሕበረ ሀድጋ። እተ ህድግ ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወሰፊር በየነ ርእሶም ሓድራም ዐለው። እሊ ክእነ ዲብ እንቱ፣ ርኢስ ዊልያም ሩቶ እግል ሕሽመት ርኢስ እስያስ አፈወርቂ ወምስሉ ለጌሰ ወፍድ ዐዙመት ጸቤሕ ወዳ። እምበል እሊ፣ ርኢስ እስያስ አፈወርቂ ወርኢስ ዊልያም ሩቶ ተአምርተ ምስንዮት ኤረትርያ ወኬንያ ዲብ ሐረት መክተብ ሕኩመት ዕጨይ ሸትለው። እት ደንጎበ ርኢስ እስያስ ምን መዲነት ናይሮቢ ሐድ 150 ኪሎ ሜትር ዲበ ህሌት አካን ለሀለ መሽሮዕ ጣቀት ውልዋል በጽሐ። ነሐምደኪ ዓሸ ዑስማን። ክም ክፋል ናይላ እግል ገማል ዝክረት 33ይት ሰነት ዐመልየት ፈንቅል ገብእ ለሀላ ወራታት መተአሳስ ወሕደት ሕክምና ዲብ መደት ግድላ እብ ዓመት፣ አህምየት ወሕደት ዐመልያት ጅራሕ ዲብ ሰነት 1977 ህጁም መዲነት ባጽዕ ወዐመልየት ፈንቅል እብ ፍንቲት ለረከዛ ሰሚናር ተሄባ። እተ ሓክመት አቅሊም ቅብለት በሐር ቀያሕ አሰይዳ አስመረት አብርሃ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘኔ አዶናይ ለአሻረከው እቱ ሰሚናር፣ ዶክቶር ተኸስቴ ፍቃዱ፣ ውሕደት ሕክምና ምስል መተአሳስ ቅዋት ሸዕብያ እብ መቅደረት ሕድድት ምንመ አንበተት፣ ዲባ ትትሐዜ ደረጀት እግል ትብጸሕ ላኪን መራሕል ስዱድ ክም ተሐለፈ እንዴ ዘክራ፣ መጥመጦርላ ትንከር ሸባብ ዲብ ሜዳን ብዝሔ ሰብ መቅደረት ዲብ ወስክ መጽአ እብ ተፋሲል አብርሃ። እት ሰነት 1977 እግላ ተሕሪርላ መዲነት እታ ገብአ መዓርክ፣ ውሕደት ሕክምና እብ መቅደረት አዳም ሕድት፣ አላት ወአደዋ ሑድ፣ እት ክምሰልሁመ ቴለል ስዱድ ወሓለት ጀው እንዴ ከህለት እብ መትሰባል ለመርሐለት ክም ተዐዴታ ለአሸርሐ ዶክቶር ተከስተ፣ ዐመልየት ፈንቅል ኢከም መዕረከት 1977 ጀብሀት ሸዕብየት እብ ኩሉ እንዴ ደቀበት ትትዐወት ዲብ ህሌት፣ አፍይሖት ሕክምና እብ ዓመት ናይ ዐመልያት ህዬ እብ ፍንቲት ክም ፈይሓ ወሰብ መቅደረት ወአላትመ ክም ትወሰከ ሐበራ። ዶክቶር ተኸስተ ፍቃዱ እት ደንጎባ፣ ሰውረት ኤረትርያ እብ መቅደረት ሕድት ለአንበተት ውሕደት ሕክምና እብ ዓመት፣ ዲብ ዐመልያት ህዬ እብ ፍንቲት ተጃርብ ናይ እላ አዜ ብጽሕት ለህሌት ዐቦት ሕክምና አሳስ ክምቱ እንዴ ፈህመት፣ ሸባብ ለተሐለፈ መራሕል ስዱድ ዲብ አጅያል እግል ልሕለፍ ወለአሙሩ ወልወሱቁ አትፋቀዳ። እሊ ክና ዲብ እንቱ፣ ለትፈናታ በራምጃት እግል ደረሳ መዳርስ መአንብተይት መዲነት ባጽዕ ለትቀደመ እቱ፣ ፍንጌ ደረሳ መዳርስ ካልአይት ደረጀት ጅግራ ማዕሉማት ዓማ ወዐዝ ወመካሕዳ፣ ፍንጌ መደርሲን ጅግራ ሽዕር ወአምር ክቱብ እንዴ ገብአት፣ ለተዐወተው ለዳለ እግሎም ጀዋእዝ ምን ለትፈናታ መስኡሊን ከበተው። በራምጃት 33ይት ዝክረት ዐመልየት ፈንቅል፣ ፈጅር 10 ፌብርዋሪ እብ ብድራ ሰር መራቶን ወብዕድ በራምጃት ረስሚ እግል ትትአንበት ቱ። ፈረዕ ውዛረት ዐመል ወመንገፎ እጅትማዕየት አቅሊም ግብለት በሐር ቀያሕ፣ ዲበ ሐልፈት ሰነት ናይላ ሰርገለዩ ወራታት ለጌምም እጅትማዕ ዲብ ዮም 8 ፌብርዋሪ እት መዲነት ዐሰብ ወዳ። እታ መስኡሊን ወአሰብ ሽርከት ጀሃት ለሐድረው እጅትማዕ፣ መስኡል ፈሬዕ ውዛረት ዐመል ወመንገፎ እጅትማዕየት አሰይድ ዮሴፍ ፍሳሀዬ እታ ቀደመዩ ተቅሪር፣ ዲበ ሐልፈት ሰነት ሕኩመት 7.1 ሚልዮን ነቅፈ እግል ዓይላት ሹሀዳ ደፍዕ እት ህሌት፣ ዲብለ ትፈናታ መአሰሳት ሕኩመት ለአሸቁ ወዲብ ካርጅ ለነብሮ መዋጥኒን፣ እግል መራዐየት ዓይላት ሹሀዳ ሐድ ኦሮት ሚልዮን ናቅፋ ህዬ እግል 84 ዓይላት ከም ተሀየበ አሽረሐ። እግለ ሐንላ ውዛረት ለልትረዐው አረይ ኤች አይ ቪ ሰር ሚልዮን ናቅፋ ሰዳይት ከም ገብአት ወናይ ሰነት አላት ምህሮ ከም ተሀየባ፣ እግል 36 አንሳት ለብእቶም ግድዓም ወሬፍዐት ዓይላት ህዬ ዲብ አጥፍሖት መናበረቶም ለአሰድዮም ምህናት ከም ተሀየባ ሐበራ። ዓይላት ጉድዓት እብ ንዋይ ወተሻሸት እግል ልሕደራ ተእሂል ወብዕድ ሰዳይት ዲብ እላ ሰነት ምና ልትሰርገል ከምቱ ወእት ፈዓልየቱ ሕበር እግል ልትገደም አትፋቀዳ። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ እታ መናሰበት እታ አስመዐያ ከሊመት፣ ሸዐብ መናበረቱ እጅትማዕየት እግል ልሳይር ወመትነፈዓይ ኩሉ አብካት እግል ልግባእ፣ ኩለን ጀሃት ወድያሁ ለሀለያ ዶር እንዴ ሐመዳ፣ ዲበ ተሌ ወክድ እብ ለትወቀላ እግል ልተላሌ ወለትሳድፍ ናይ ጠቢዐት ብቆት ለአወጅብ በሊስ እግል ልትሀየብ እተ፣ ምን በዲር መዳሊት እግል ልግባእ ክም ወጅብ ሸርሐ። ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ እብ ጀህታ፣ እትላ ሰነት እብ ደረጀት ውዛረት ዲብ መንገፎ እጅትማዕየት እብ ጀሀት ሐቴ ወሽቅል ህዬ እብ ጀሀት ብዕደት ለትኤተና በራምጃት እቱ ተውዴሕ ሐቆ ሀበት፣ መቅደረት እቅትሳድ ግድዓም እግል ትዕቤ ለትገብእ ሰዳይት ወተእሂል እብ ለትወቀለት እግል ልተላሌ ከምቱ እንዴ ሐበረት፣ እተ አቅሊም ሪም ምድር ወመካሪት ጆግራፍየት ዲብ ሕሳብ እንዴ አታ፣ እግል አረይ ብቆት ጠቢዐት ሰዳይት ሻፍገት እግል ትግባእ ለልትቀደር አርድየት እግል ትጥፋሕ እግል ልትገደም ከምቱ ሐበረት። እት ደንጎባ ምሻርከት ረአይ ወአፍካር በናይ ቀደመው። ዘሪእ ሐመሊ ወጂብ መአሰሳት ብሑስ ሐርስ አቁርደት ዲብ ሐርስ ስረይ እግላ ልትዐመር ሐመሊ ወፈዋኪህ እብ ነውዕየት ወቅያስ እግል ልዕቤ ዲበ ገብእ ለሀላ ጅህድ እግል ሐረስቶት ዘሪእ ወጂብ እት ተሀይብ ዶር ትቀድም ህሌት። ወኪል መአሰሳት ብሑስ ሐርስ አቁርደት አሰይድ አብርሃም ገብረመድህን ለዲብ ሰነት 2000 ለተአሰሰት መአሰሰት ዲብ ለትፈናታ ድዋራት እብ ዓመት፣ ምዴርያት ድጌ ወአቁርደት ህዬ እብ ፍንቲት ለገብእ ወራታት ሐርስ ረይ እብ አግቡይ ዕልም እግል ልተላሌ ወዲብ ነውዕየት ወብዝሔላ ልትረከብ እተይ ተቅይር እግል ልምጻእ ልትሸቄ እባ ልብል ሀደፍ ክም ተአሰሰት እንዴ ሐበራ፣ አስክ እላ ለትፈናታ ዘሪእ ወጂብ ሐመሊ ወፈዋኪህ እንዴ ጀረበት ሐረስቶት ክም ተህይብ አፍሀማ። ለዘሪእ ሐመሊ ወፈዋኪህ ዲብ ሐረስቶት እንዴ ኢልትወዛዕ እት ሕማም ወባልዒን ለአቡ ተካህላት ለልትዋፈቅ ምስሉ ጅንስ ትርበት ወሓለት ጀው ወዓም በቃዓት ለአከምክም ብሑስ ወጀርበ ክም ገብእ እቱ ሐበራ። አሰይድ አብርሃም እት ደንጎባ ሰብ ጀራዲን ህዬ እብ ፍንቲት ሀደፍ ናይላ መአሰሰት ወበቃዓት ፈርያት ሐርስ ረይ እግል ለአስኑ ክምቱ እንዴ ፈህመው፣ ምስላ መአሰሰት ለቦምተ ዕላቀት እግል ለአተርዶ ወእብ ሰብ ምህነት ለትትሀየቦም ጎማት እግል ልታብዖ አትፋቀዳ። እት አቅሊም ዐንሰባ፣ መሕበር ወጠን ሸባብ ወደረሰ ኤሪትርያ፣ ምን ዮም 26 ጀንዋሪ እስክ 3 ፌብርዋሪ፣ ዕሉም እጅትማዒ ለአድረሰዮም 75 አንሳት ለብእቶም 109 ሸባብ ዲብ ዮም 6 ፌብርዋሪ ደሐረው። ለተእሂል አምር ወመፍሁም ሸባብ ዲብ ዐዶም እግል ልዕቤ፣ ናይ ታሪክ ወስያሰት ፈዛዐት እግል ትትወቀል፣ ወመትነዘም መሕበር ዲብ ደረሰ እግል ልዕቤ ለአመማ ክምቱ፣ መፍሁም ስያሰት፣ ተርጀመት ተፍኪር ሸባብ ወክድመት ወጠን፣ ሸባብ ወተክኖሎጂ ወሐብሬ ወብዕድ ለልብል አርእስ ለአከምከመ ዲብ ገብእ፣ በራምጅ ሰሚናር፣ ቅሰስ ዝያረት ዲብ አካናት ታሪክ ወበራምጃት ህድግ ሕበር ክፋል ናይላ ተእሂል ክም ዐላ ተሐበራ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሀይሌ ተወልደብርሃን፣ አትፋዝዖት ወዐንደቆት ሸባብ ፍገሪት ቀላል ክም ኢኮን፣ እብሊ ኤሪትርያ ፈድል ፋዜዕ ዕንዱቅ ወስቡል ጂል ለኢለአትካርም ዐዳዋት እንዴ ተዐዴት፣ ዲብ አፌት ምስተቅበል ባሪህ ክም ህሌት እንዴ ሐበራ፣ ለደርሰው ለነስአዉ ተእሂል እብ ዋጅብ እንዴ ትነፈዐው እቡ፣ ፈህሞም እግል ለዐቡ ወዲብ ድራሰቶም ዝያድ ዕዉታም እንዴ ገብአው፣ ሰብ አማነት ወዌርሰት ወጠን እግል ልግብኦ አትፋቀዳ። ምተቅብለትነ አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ዲብ ዮም 6 ፌብርዋሪ ዲብ ምፍጋር ጸሓይ ትርክ እባ ሳደፋ 7.8 ሬክተር ለቅያሱ አርዐዳይ ምድር፣ ዲብ ትርክያ ወሶርያ ለሞተው አንፋር ዲብ 20,000 ክም ትወቀለው ትሸርሐ። አስክ እላ ምስል ሶርያ ዲባ ልትሓደድ ድዋራት ለሳደፈት ብቆት ጠቢዐት፣ ዲብ ትርክ 14,000 ነፈር፣ ዲብ ሶርያ ህዬ ዝያድ 3,000 ነፈር ከም ሞተው ሀይአት ደሐን መደንየት ክልኤ ለደውለት እንዴ ዘክረያ ዔማታት አክባር ሸርሐያ። እባ ብቆት ሐዋንያም ለብእቶም ዝያድ 63,000 ጁርሓም ክም ሀለው ተቃሪር እት ለሐብር፣ አስክ እላ አብያት እንዴ ወድቃ እቶም ለደፈነው ወምክራዮም ለኢደሌት ሰበት ሀለው፣ ብዝሔ ለማይታም እግል ሊዜድ ክም ቀድር ሸርሐው። እምበል እሊ፣ 6,400 ዐማራት ክም ደመራ ተሐበራ። ሕኩመት ትርክ፣ ሸዐብ ወዴሽ እባ ገብእ ለሀላ አሽቃል መንገፎ መዓወነቶም እግል ለአዚዶ ልኡኪት ህሌት። እብ ዐስሮታት ለልትዐለብ ድወል ዲበ ገብእ ለሀላ ዐመልያት መንገፎ ለልትሳደው ሰብ መቅደረት ወራድኢት እንሳንየት ዲበ ዐድ ነድአ ክም ሀለያ ትሸርሐ። ሩስያ እግል ሞሪታንያ ዲብ ሀወኖት እርሃብ ክም ትሰድያ አትአመረት። እሊ ለትሸርሐ ወዚር ካርጅየት ሩስያ ሰርጌ ላቭሮቭ ዲብ ዮም 8 ፌብርዋሪ ዲብ መዲነት ንዋክሾት ምስል ሀይአት ሞሪታንያ ዲባ ወደዩ ህድግ ቱ። ወዚር ላቭሮቭ ለመዓወነት ክፋል ናይላ ዐዱ አምን መንጠቀት ምውዳቅ ጸሓይ አፍሪቃ እግል ተአድምን ትወድዩ ለህሌት ወራታት ክምቱ አትአመራ። ዲብ ዮም 7 ፌብርዋሪ ዲብ ማሊ ዝያረት ለወዳ ወዚር ላቭሮቭ፣ ሩስያ ለዐድ ትወድዩ ናይ ዐስከርየት ወአምን ሰዳይት ክም ተአተርዱ ክም ሸርሐ ልትፈቀድ። ሩስያ ቀደም እላ እግል ማሊ ሄሊኮፕተራት ለትከምክም ሰዳይት ዐስከርየት ክም ወዴት ተቃሪር ለአፍህም። ቅብለት ኮርያ ቀደም እላ ምነ ወዴቱ ለዐባ ክምቱ ለትሸርሐ ዕፌ ዐስከሪ ዲብ ዮም 8 ፌብርዋሪ ወዴት። እትሊ እብ መናሰበት 75 ሰነት መትአሳስ ጄሽ ቅብለት ኮርያ ለገብአ ዕፌ፣ ቃራት ለልትዐዴ ቤላስቲክ ሚሳይል ለብእቱ አስሊሐት ጥዉር ክም ትቀደመ ትሸርሐ። ለዕፌ ዲብ ቅብለት ኮርያ ጨቅጥ እግል ቲዴ፣ ምስል ግብለት ኮርያ ተድሪብ ዐስከሪ ትወዴ እግል ለህሌት አሜሪካ ልእከት ለልሓልፍ ክምቱ መሐልሊን ዐስከርየት ለሐብሮ። ወራታት ዐስከሪ ሕበር አሜሪካ ወግብለት ኮርያ ሐቆ ኢበጥራ፣ አስሊሐት ነወዊ እግል ትጀርብ ክም ትቀድር ተሐዝር ለህሌት ቅብለት ኮርያ፣ ዲብ ሰነት 2022 ቃራት ለልትዐዴ ሚሳይል ለብእቱ ጀርቤታት ክም ወዴት ልትዘከር። መሻክል ሽቢህ ጀዚረት ኮርያ እብ ሰበብ መተአታታይ አሜሪካ ዲብ ልትኬለም መጽእ ክም ሀላ ተቃሪር ዲብ ለሐብር፣ ዲብ መንጠቀት መሻክል ዐስከሪ ሐዲስ እግል ልጅሬ ክም ቀድር ልትሐበር። ምተቅብለትና፣ እዚ ህይ አርእስ አክባር እግል እድገም እግልኩም። ርኢስ እስያስ አፈወርቂ ወርኢስ ጀምሁርየት ኬንያ ዊልያም ሩቱ ዮም 9 ፌብርዋሪ ህድግ ወደው። እብ መናሰበት ዝክረት 33ይት ኢነት ዐመልየት ፈንቅል ሰሚናር ገብአ። ፈሬዕ ውዛረት ዐመል ወመንገፎ እጅትማዕየት አቅሊም ግብለት በሐር ቀየሕ ወራታቱ ጌመመ። ዲብ ትርክያ ወሶርያ እብ ሰበብ አርዐዳይ ምድር ለሞተው አንፋር 20,000 ክም በጽሐው ትሸርሐ። ወዚር ካርጅየት ሩስያ ሰርጌ ላቭሮቭ ዲብ ሞሪታንያ ዝያረት ወደ። ቅብለት ኮርያ ለዐባ ክምቱ ለትሸርሐ ዕፌ ዐስከሪ ዲብ ዮም 8 ፌብርዋሪ ወዴት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።